ພີ່ນ້ອງເພື່ອນໆ ມາເບິ່ງຄົນຂະຫຍັນນີ້ ຕັດຟືນ. ພິການແຕ່ຂາເດ້ ແຕ່ລາວວ່າແຂງແຮງ. ນັ່ງລົດວິນມານີ້ ມາຕັດຟືນ. ເກັບໄວ້ເປັນພາລະ ຕັດໄວ້ໃຫ້ມັນແຫ້ງ ເພື່ອເຮົາຈະໃຊ້ໄປພາຍພາກໜ້າເນາະ. ຂະຫຍັນມາກເລີຍ. ແມ່ນ ຖ້າເຮົາບໍ່ເຮັດກໍບໍ່ມີຜູ້ເຮັດໃຫ້. ຕ້ອງເຮັດເອງ. ໃຫ້ກຳລັງໃຈຄົນຂະຫຍັນແດ່ເດີຈ້າເພື່ອນໆເດີ. ກົດແຊກົດໄລເດີ ກົດແຊກົດໄລດ້ວຍນະ ເປັນກຳລັງໃຈໃຫ້ເຈົ້າຂອງຊ່ອງນຳ. ອັນນັ້ນພິການຂາຢູ່ ແຕ່ອັນນັ້ນຈິດໃຈນີ້ບໍ່ພິການເດີພີ່ນ້ອງເດີ ສູ້ຂະໜາດເລີຍນີ້. ບໍ່ສູ້ຊິເຮັດຈັ່ງໃດ ໃນເມື່ອເຮົາເລືອກເກີດບໍ່ໄດ້ ເລືອກຊິລວຍກໍບໍ່ລວຍ. ມັນເລືອກເອົາບໍ່ໄດ້ພີ່ນ້ອງເອີຍ ເປັນຄົນຈົນກໍຄືຄົນຈົນນີ້ລະ. ລາວມາຕັດຟືນຢູ່ ອັນນີ້ ຄ່ອນຟືນໄວ້ລາວ ອັນນີ້ ຫຼັງຈາກໄມ້ອັນນັ້ນເຮັດລົກໄກ່ ລົກໄກ່ກໍເຮັດບໍ່ທັນໄດ້ມຸງຢູ່ພີ່ນ້ອງນີ້. ຕ່າງລາວມາເຝົ້າ ກາມາກິນໄກ່ນ້ອຍ. ລາວມາຕັດຟືນຫຼິ້ນຢູ່ນີ້. ນີ້ລະ ອາຊີບຄົນບ້ານນອກ ຄົນອີສານ ແຕ່ພໍ່ແຕ່ແມ່ກໍດັງໄປນີ້ລະ. ມັນແຫ້ງມັນກໍດັງດີນັ້ນ. ແມ່ນ. ໄມ້ຢູຄາ. ແຕ່ພໍ່ແຕ່ແມ່ກໍເອົາຕົວນີ້ລະດັງ ເຮັດກັບເຂົ້າ ໜຶ້ງເຂົ້າ ໃຫ້ກິນລ້ຽງມາ. ໂອ້ ໃຫຍ່ເບິດທຸກຄົນ ລູກກໍໄດ້ 11 ກໍໃຫຍ່ທັງ 11. ຜູ້ເຖົ້າໂບລານເພິ່ນພາເຮັດແນວນີ້ລະ. ກຳລັງໃຈໃຫ້ເພິ່ນນຳເດີ ເຈົ້າຂອງຊ່ອງເພິ່ນ. ໃຫ້ກຳລັງໃຈອັນເຈົ້າຂອງຊ່ອງ ໃຫ້ກຳລັງໃຈຜູ້ຕັດຟືນນຳ ພີ່ນ້ອງເພື່ອນ ພາພີ່ນ້ອງເບິ່ງຄົນຂະຫຍັນ ລະດູດູເດ້. ຕ້ອງສູ້ ຊີວິດເກີດມາແລ້ວຕ້ອງສູ້ ຊິເປັນແບບໃດ ຊິປົກກະຕິຫຼືບໍ່ປົກກະຕິກໍຕ້ອງສູ້ຕໍ່ໄປ ຢູ່ໃນໂລກນີ້ໃຫ້ມັນໄດ້. ແມ່ນ ແຕ່ເຮົາໄປອາໄສແຕ່ແຮງຜູ້ອື່ນຫຼາຍມັນກໍບໍ່ໄດ້ແມ່ນບໍ່ລະ? ສິ່ງໃດທີ່ເຮົາເຮັດໄດ້ ລົມແຮງໆ ທຳໄດ້ເອງກໍຄືເຮັດເອງ. ລົມແຮງ ໂອ້ຍ ລົມວູໆເລີຍພີ່ນ້ອງເພື່ອນ. ລົມເຢັນສະບາຍ. ລົມແຮງ ຝົນຕົກທາງອື່ນ. ທົ່ງໄຮ່ທົ່ງນານີ້ລົມເຢັນສະບາຍ. ນີ້ລາວຢູ່ ອັນນີ້ລາວຢູ່ທົ່ງໄຮ່ທົ່ງນາ ເປັນທຳມະຊາດນີ້. ຢູ່ກັບທຳມະຊາດ. ໂອ້ຍ ລົມຄັກລົມແນ່ແທ້. ຕື່ນເຊົ້າມາກໍພໍ້ກັບທຳມະຊາດໂລດ ສຸດຍອດ. ມັນບໍ່ຄືຄົນຢູ່ໃນເມືອງເດ້ ໃນເມືອງນີ້ມີແຕ່ບັນຫາເດ້. ຢູ່ບ້ານເຮົາແຫຼະມັນສະບາຍ. ສະບາຍແລ້ວ ສຸດຍອດແລ້ວເດ້. ໃຫ້ກຳລັງໃຈແດ່ເດີ. ມີຫຍັງຊິບອກເພື່ອນໆ ອັນແຟນໆເຮົາຂັບບໍ່? ກໍເປັນຄົນເຮົາຕ້ອງສູ້ ບໍ່ວ່າຊິເປັນຄົນຈົນຫຼືຄົນລວຍ ຄົນລວຍເພິ່ນກໍສູ້ ສູ້ຈົນເພິ່ນລວຍ. ບາງຄັ້ງຄົນລວຍກໍມາຈາກຄົນຈົນນີ້ລະ ແຕ່ວ່າເພິ່ນສູ້ ອົດທົນ ຂະຫຍັນ ອົດອອມ ກໍໄດ້ເປັນຄົນລວຍ. ຝາກຂໍ້ຄິດຈັກໜ້ອຍໜຶ່ງເນາະ. ຂອບຄຸນຫຼາຍໆເດີ. ຄັບຜົມ. ຈ້າ ພໍ້ກັນໃໝ່ຄລິບໜ້າເດີ. ຄັບ.